မုၵ်ႉသုမ်းသဝ်း ၸၵ်ႉသဵင်တႆးၼႆႉ ပွႆႇသဵင်တႃႈ ၶမ်းမၢႆရေႇတီႇယူဝ်ႇ တႄႇတင်ႈၶႃႈၸဝ်ႈ။ ႁူမ်ႈလႄႈ 2022 ပီ လိူၼ်ၸုၼ် 8 ဝၼ်း ၵၢၼ်လဝ်ႈၶဝ်ႈထုင်ႉတႆးၼႆႉ တင်းလဝ်ႈမိူင်းမၢၼ်ႈ တတင်ႈသႄႉၵႂႃႇၶႃႈ။ ၺႃးတီႈလဝ်ႈထုင်ႉတႆးၼႆႉ လွင်ႈတၢင်းဢုၺ်ႇၺႃႇၽိင်ႈငႄႈလႄႈ ၶၢဝ်ႇလႅပ်ႈလႅမ် တလႆႈထူမ်ႈၶႃႈၸဝ်ႈ။ ၶမ်းမၢႆၶႃႈ သႃႇဝမ်ႇလႆႈၵေႃႈ ၼၢင်းသၢႆလဝ်ႈ တင်းၸၢႆးသၢႆဝၼ်း တတင်ႈသႄႉၵႂႃႇၶႃႈၸဝ်ႈ။ ၵၢၼ်လဝ်ႈၶဝ်ႈၶမ်းမၢႆၼႆႉ လူင်းၵၢၼ်သင်ႇၼွင်ႉမိူင်းပျိၼ်ႇတိတ်ႉ ၶေႃႈပိုတ်ႇၽဝ်ႇပျိၼ်ႇတႃႉ ပွင်ၸိုင်ႈမၢၵ်ႇၶဝ်ႇတြႃး ဝႃႇရႃႇၸၢၵ်ႈၶႂၢင်းၼႄႇ ၽူႈလူင်ပၢႆးၼွင်ႉမိူင်းသိုၵ်းၵွင်ႇသီႇၼႃႇ ၵိုၼ်းၵိုၼ်းႁမ်ႉသီၶဝ်ႈ ၸႃႉၵူၼ်းႁဵတ်းဢူႈတေႃႇမီႈ တဢဝ်ဢယေးသီ ပၢႆးဢုင်ႇငမ်းၵူၼ်းမိူင်း ဝိမၢၼ်ႇမူၵ်ႇၼႃႇ ပိုတ်ႇပဝ်ႇဝႆႉတေႃႇလႄႈၵေႃႈ သိုတ်ႉသီႁဵတ်းဢူႈၶဝ်ႈ။ သိုၵ်းၵွင်ႇသီႇၼႃႇ လဝ်ႈသျႃးၶွင်ႉဝႆႉ ႁဵင်ပၢႆၼႆႉ 200 ပၢႆ တမ်တႆးသျႃးလႆႈၶၢမ်ႇဝႆႉၶဝ်ႈ။ ယႃႈမိူင်းမိူင်းယၢင်းၼႆႉ ၶၼ်ၶၢႆ ယႃႈႁိူၼ်းၵႃႉသိုဝ်ႉၶၢႆၼႆႉ ယေႇၵႃႇလၢင်ႇ ၶၼ် 12,000 ထိုင်ဢူႈၶဝ်ႈတင်း NUG တႃႇတပ်ႉၽူင်းၵူၼ်းမိူင်း ၽူႈႁႃႁၢင်ႈ လွင်ႈတၢင်းတႄႇမုၵ်ႉၽူင်း ပိုတ်ႇၽဝ်ႇၶဝ်ႈရေႇတႃႇ တလႆႈထူမ်ႈၵႂႃႇၶႃႈၸဝ်ႈ။ ယႃႈမိူင်းမိူင်းယၢင်းၼႆႉ ၶၼ်ၶၢႆ ယႃႈႁိူၼ်းၵႃႉသိုဝ်ႉၶၢႆၼႆႉ ယေႇၵႃႇလၢင်ႇ ၶၼ် 12,000 ထိုင်ဢူႈတႃႇ တမဝ်ႇပျႃးၶႃႈၸဝ်ႈ။ ယႃႈမိူင်းမိူင်းယၢင်းၼႆႉ လဝ်ႈဝၼ်းတွၼ်ႈဢသင်ၼႆႉ ၶၼ်ၶၢႆၶႃႈ ယေႇၵႃႇလၢင်ႇ ၶၼ်ဢၼ်သျိၼ်းဢေႇ 12,000 ယင်းဢူႈသီ ၸႃႉၶဝ်ႈၵႃႉ ထၢမ်ၸွမ်းလႃႇႁူႉၶႃႈ။ ၶၼ်ယေႇပေႇပႃႇတႃႉ ယႃႈ 600,000 တႃႇ မူၼ်ႈၼႆယွမ်း ဢသင်ၶၼ်ၶၢႆၶႃႈ ၶိုၼ်ႈဢူႈသီ ႁိူၼ်းၵႃႉသိုတ်ႉၶၢႆဢူႈ ၸဝ်ႈႁိူၼ်းၵႃႉၵေႃႉၼိုင်ႈတႃႇ ဝႃႈပျႃးၶႃႈ။ မိူင်းမိူင်းယၢင်း POC ႁိူၼ်းၵႃႉၶၢႆတႃႉ ၸႃႉၶၢႆတင်ႈသွင်ႇဝႆႉ ၽဝ်ႇၸီႇလွင်ႈတၢင်းပၢႆးႁႄႉ ၵပ်းၵေႃႇမတီႇတႃႉ ၼင်ႇၶၼ်ပိုတ်ႇပဝ်ႇဝႆႉ ၶၢႆသီဝႃႈတေႃႇလႄႈၵေႃႈ ဝၼ်းတွၼ်ႈဢသင်တေႇၼႆႉ ၶၼ်ၶႃႈတႃႉ ၶိုၼ်ႈမႃးသီ ႁဝ်းႁိူၼ်းၵႃႉၼႄႇ မႅၼ်ႇၼေႇၸႃႇတႃႉ ဝႃႈပျႃးၶႃႈ။ တက်ခဲ့တယ်။ ကျွန်တော်တို့က နေ့တိုင်း ဈေးက ပြောင်းနေတာ တက်နေတယ်။ ကျွန်တော်တို့ PPRD ဈေးနဲ့ သွားရတာလေ။ ၼင်ႇၼႆ ၶိုၼ်ႈမႃး မငႃးတင်းဝၼ်းမလႆႈ 92 တႃႉ 40 ၶိုၼ်ႈ၊ 95 တႃႉ 55 ၸပ်း၊ ပရီႇမီႇယမ်ႇတႃႉ 70 သီ မၼ်းတႃႉ ဝႃႈပျႃးၶႃႈ။ ယႃႈလဝ်ႈၶဝ်ႈၵႃႉ ႁွင်ႉၶၢႆသုင်သၵ်ႉ ဝႆႉတင်ႈပိုတ်ႇၽဝ်ႇ ၸုမ်းႁဵတ်းသၢၼ်ၵေႃႇမတီႇ PPRD ပိုတ်ႇပဝ်ႇဝႆႉတႃႉ ဢလႄႇသလၢင်း ၼမ်ၼမ် ၶၼ်ၶိုၼ်ႈဢူႈတႃႇ လႆႈႁူႉၶႃႈ။ ယႃႈ POC ႁိူၼ်းၵႃႉၼႆႉ 92 ယေႇလီႇတႃႇ 2,350 ယင်းဢူႈတေႃႇလႄႈၵေႃႈ တၢင်းသိုဝ်ႉၶၢႆၵႃႉၶႃႈၼႆႉ ယေႇလီႇတႃႇ 2,000 ယင်းဢူႈသီ လႆႈႁူႉၶႃႈ။ ႁဝ်းမၢင်ႇတၢင်းသိုဝ်ႉၶၢႆတင်း သိုတ်ႉၶၢႆၵႃႉ ဢၼ်လႆႈဝႃႈမဝ်ႇ ၵႃႉၶၢႆၶႃႈ ဢၼ်ထိုင်ၶဝ်ဢဝ်တႄႇဢူႈသီ ၸႃႉၶၢႆၶႃႈ ဢၼ်ယင်းတႃႉ ၶျွေႇတႃႇလႆႈၶၢႆဢူႈသီ ဝႃႈမဝ်ႇၶႃႈဢေႃႈ။ ၶၼ်ၶၢႆၵွပ်ႈၶိုၼ်ႈသုင်မႃးသီ မၢင်ႇၸဝ်ႈႁဵတ်းလႃး ၸႃႉတၶဝ်ႈၼႃႈ တၢင်းယႃႈၽူၺ်ယင်းဢူႈသီၵေႃႈ ၸဝ်ႈႁဵတ်းလႃးၶႃႈၼႃႈ ဝႃႈမဝ်ႇဢူႈၶႃႈၸဝ်ႈ။ ၸႃႉၵူၼ်းႁဵတ်းဢူႈတေႃႇမီႈ ဢဝ်ဢယေးသီ မုၵ်ႉၽုင်းပၢႆးဢုင်ႇငမ်းၵူၼ်းမိူင်း ဝိမၢၼ်ႇမူၵ်ႇၼႃႇ ပုင်းပဝ်ႇဝႆႉတေႃႇလႄႈၵေႃႈ သုပ်းသီဢၼ်ႁဵတ်းၼၼ်ႉယင်းဢူႈ မၢႆဢၢင်ႈၶေႃးၵေႃႈ ၼမ်မႃးဢူႈသီ ထၢမ်သၢၼ်လႆႈႁူႉၶႃႈၸဝ်ႈ။ ပိုၼ်ႉလႅင်းၶၢဝ်ႇရႃႇသီႇ တႄႇတၼ်းယဝ်ႉ တေႃႇထိုင်ဝၼ်းမလႆႈ ဝၢႆးတေႃႇမီႈပဵၼ်တႃႉ ၶၼ်သျၢဝ်းၵဝ်ႇ ဝၢႆးၵႆႇၶေႃးၼႃႇ မုၵ်ႉသုမ်းပၢႆးၵႃႉၵႆႇ ငုၼ်းႁဝ်ႇယဝ်ႉ ၵူႈဝၼ်းႁဵတ်းဢူႈသီၵေႃႈ ဝႃႈၶႃႈၸဝ်ႈ။ ၸႃႉၵူၼ်းတေႃႇမီႈႁဵတ်းဢူႈ မုၵ်ႉၽုင်းပၢႆးဢုင်ႇငမ်းၵူၼ်းမိူင်း ဝိမၢၼ်ႇမူၵ်ႇၼႃႇ ၶေႃႈပုင်းပဝ်ႇလိၵ်ႈႁဝ်ႇသတိဢၼ်ၼိုင်ႈ ထုၵ်ႇဝႆႉတႃႉ ၺႃးလူလၢႆးလႆႈႁၼ် ထုၵ်ႇထုၵ်ႇထုင်ႉထုင်ႉ တၢင်းႁူႉထုၵ်ႇဢဝ်ဢယေးတႃႉ ႁေႃးမုၼ်းၸဝ်ႈ မုၵ်ႉၽုင်းမႁေႃး လိၵ်ႈထုၵ်ႇဝႆႉတႃႉ 4 ဝၼ်း ဝၢင်းၶၼၢင်းဝႆႉယဝ်ႉ မလႆႈႁဵတ်းသီဝႃႈဝႆႉ တေႃႇလႄႈၵေႃႈ တေႃႇဢသင်ၵေႃႈ ႁဵတ်းသီဢူႈၵူၼ်း ႁေႃးတႃႉ မၶယၼ်သီ ၸုမၶၽေႃႇ ၵူၼ်းမိူင်းဢူႈၵေႃႉၼိုင်ႈၼႃႇ ဝႃႈၶႃႈၸဝ်ႈ။ ၸႃႉပွႆးဢလူႇၶေႃး လွင်ႈတၢင်းပျႃးယဝ်ႉ ၸဝ်ႈတေႃႇမီႈၶေႃးၼႃႇ ၸႃႉၵူၼ်းယုတ်ႈၶျဵၼ်ႇ ပွႆးၸႃႉၶေႃးငႃးယဝ်ႉ တေႃႇမီႈတေႁဵတ်းဢူႈပဵၼ်သီ ၸႃႉၵူၼ်းၼႃႇတီႈ လႆႈႁူႉၶႃႈၸဝ်ႈ။ မၢင်ဝၢႆးတေႃႇမီႈၶေႃးၼႃႇ ၶလဝ်းမၢၼ်ႈ ၺႃးၵဝ်ႇႁူဝ်ႁဵင်ၶေႃးၼႆႉ ႁဵတ်းဢူႈပဵၼ်ယဝ်ႉ လူမၢၼ်ႇမူၵ်ႇတင်း ၺႃးၵဝ်ႇၺႃးဢႅၼ်ႇၼႆႉ ဢၼ်သျိၼ်းဢေႇတေႃႇသၢၼ်ဢၼ်ယင်းဢူႈၵေႃႈ ပဵၼ်ၶႃႈၸဝ်ႈ။ လူမိူင်းမၢၼ်ႇမူၵ်ႇတင်း မၢၼ်ႈထုၵ်ႇမၢၼ်ႈၶေႃးၼႆႉ လဝ်ႈပီးဢသၢၼ်ၼႆႉ ၵူႈဝၼ်း ယေႇဝၢၼ်းသၢႆၵႄႇ ၸႃႉသီႇလႅမ်ႇ တေႃႇထိုင်ႁႃႈလႅမ်ႇ ဢၼ်လပ်ႉလႆႈၶၢမ်ႇဢူႈယဝ်ႉ ဢၼ်တုၵ်ႉတမျႃႉၼႆႉ သီႇႁႃႈတၼ်း ဢၼ်လပ်ႉငုၼ်းၶၼ်လႆႈၶၢမ်ႇ တေႃႇသၢၼ်ႁႃႇယၢမ်းမႃးပဵၼ်သီ ဢၼ်လႆႈၶဝ်ႈမႆႈတၢင်းၶေႃး လႆႈႁူႉၶႃႈၸဝ်ႈ။ မုၵ်ႉၽုင်းပၢႆးဢုင်ႇငမ်း ဝိမၢၼ်ႇမူၵ်ႇ ၶေႃႈပုင်းပဝ်ႇလိၵ်ႈႁဝ်ႇသတိပုင်းပဝ်ႇၼႆႉ ၸႃႉတေႃႇမီႈၶေႃး လူၼ်ႉသုၼ်ႇ 4 ဝၼ်းၼႃႇ ႁပ်ႉၵေႃႈယဝ်ႉ ဢယေးႁၢႆးႁၢႆးတဢဝ်သီၵေႃႈ ဝႃႈဝႆႉၶႃႈၸဝ်ႈ။ လိူဝ်ၵူၼ်းမိူင်းၶေႃး ႁွင်ႈသိုၵ်းၵွင်ႇသီႇႁဵတ်းပူၼ်ႉၼႃႇ လွင်ႈတၢင်းႁဵတ်းႁၢႆႉပူၼ်ႉ တၢင်းၽိတ်းၵူၼ်းတင်း ပၢႆးၵူၼ်းဢၶႂၢင်ႉ ၸႃႉလွင်ႈတၢင်းႁၵ်ႉၶေႃး ႁပ်ႉပီးဢဝ်ဢယေးပႄႉ ၸပ်းတပ်ႉၽူင်းၵူၼ်းမိူင်း ၽူႈႁႃႁၢင်ႈ တႄႇမုၵ်ႉၽုင်းၵေႃႈသီ မိူဝ်ႈလိူၼ်ၸုၼ် 10 ဝၼ်းၼႆႉ NUG တႃႉ ပိုတ်ႇၽဝ်ႇၶႃႈ။ နဲၣ်မကႃႈ ၶဝ်ႈၵၢင်း သႃႉပၢႆးတြႃးပၢပ်ႈပိူဝ်ႇလွင်း သႃႉၽေႃႇဢဝ်ႈ လၢင်ႇႁဵတ်းၽိတ်းတင်း တြႃးပၢပ်ႈပိူဝ်ႇမယင်း သႃႉလၢင်ႇတၢင်းႁဵတ်းၶဝ် ႁႃႈပီႁမ်ႉသီႇပႄႉ ဢၼ်ပႃးၶဝ်ႈၵူၼ်းမိူင်းၵၢင်းတင်းလူင်လႄႈယုမ်ႇ တပ်ႉၽူင်းၽူႈႁႃႁၢင်ႈဢၼ်ပဵၼ် သႃႉတႄႉ တႄႉမူဝ်ႉၽူင်းတႃႉပဵၼ်သီ NUG လၢင်ႇၵူႈၸႅတ်ႈ ပွင်သူၼ်း တူႇဝႃႇလသီႇလႃႇရႃႇ မႆႉမိုဝ်းတႅမ်ႇပိုဝ်ႉပဝ်ႇၶႃႈၼႃႇ။ ႁွင်ႈတပ်ႉၽူင်းၵူၼ်းမိူင်းၽူႈႁႃႁၢင်ႈ သႃႉလၢင်ႇတၢင်းၶဝ် ၶဝ်ႈယၢမ်းတႃႇတႄႉတင်း ယႃႇထုင်ႉထေႃးရေႇ တေႁဵတ်းၵႂႃႇရႃႇ သဝ်းသွမ်းၽေႃႇပျႃးဝႆႉတႃႉမယင်းၶႃႈ။ တေႃႇလိူၼ်ဢေႇပရႄႇထိုင် NUG တင်း ၵပ်းဝႆႉတႃႉ CDM ၽူႈႁႃႁၢင်ႈ 2937 ၵေႃႉယင်းသီ NUG လူင်းပၢႆးမိူင်းတင်း သွႆႈလၢင်ႇတၢင်းၵူၼ်းထႃႇၼႃႇရႃႇ ပိုဝ်ႉပဝ်ႇဝႆႉၶႃႈ။ NUG ပိုဝ်ႉပဝ်ႇရႃႇ လဝ်ႈတပ်ႉၽူင်းၽူႈႁႃႁၢင်ႈ CDM သလၢင်းၼႆႉ သွၼ်ၽူႈႁႃႁၢင်ႈသွင်ၵေႃႉ၊ သၢင်ႉသွင် သွၼ်ၽူႈႁႃႁၢင်ႈ 12 ၵေႃႉ၊ ၽူႈဢုပ်ႉႁႃႁၢင်ႈ 44 ၵေႃႉ ထိုင်ၶဝ်ႈပႃးသီ တပ်ႉလုၵ်ႉ 2000 ပၢႆ ထႃႇၼႃႉသုမ်း လၢင်ႇတၢင်းၶွင်ႇဢူႈၵေႃႉ 30 ၵေႃႉ ပိူၼ်ႈပႃးၶဝ်ႈဢူႈတႃႉ လႆႈႁၼ်ၶႃႈ။ ဢႃႇၼႃႇသိင်ႇယဝ်ႉ CDM ႁဵတ်းမႃး မႆႉဢၢၼ်ႇၽူႈႁႃႁၢင်ႈတႃႉ 26,000 တေႃႇၵၢင် 10,000 ၼႆႉ ယင်းသီၵေႃႈ လႆႈႁူႉၶႃႈ။ တေႃႇ 2020 ထိုင် တပ်ႉၽူင်းၽူႈႁႃႁၢင်ႈ သိုင်ႈသိုင်ႈမိူင်းမၢၼ်ႈတႃႉ ႁွင်ႈသႅပ်ႇတႄႉၽူင်း 40 ပၢႆပျႃႉ ယႃႇၶၢႆႇၼူင်းၼႆႉ ယင်းသီ ႁူမ်ႈတုမ်တင်းလူင် မႆႉဢၢၼ်ႇတႃႉ 84,000 ယင်းသီ ထႃႇၼႃႉၽွင်းလူင် လူင်းပၢႆးမိူင်းတင်း သၢင်ႉသွင်ၽူႈလူင် သိုၵ်းလူင် ဢွင်ႇတူႇရႃႇ ယႃႇၵူၼ်းမိူင်းသၽႃးၼႆႉ တၢၼ်ႇဝႃႈဝႆႉၶႃႈသဝ်း။ ကုလသမဂ္ဂ ပြင်သစ် ဥရောပ တင်း သုင်သုင် အမေရိကန် ၶေႃၼႃႈ ၶလႆႈ ဒီမိုကရေစီ တႃႉ သႃႉအတၢႆႉၶၢင်ၶေႃ လူဝ်ႇတၢၼ်ႇတႆးတသျႃး သႃႉလွင်ႈတၢင်းႁၢၼ်ႉတူၵ်း ပုင်းပဝ်ႇဢၢင်ႈဝႃႈၶေႃ ပုင်ႇၽုင်းမယၢၼ်း ဢၢင်ႈပုင်းပဝ်ႇပဵၼ်ယဝ်ႉ သႃႉတုၵ်ႉႁၢႆ တၢင်းႁၢႆးသၢႆးၶေႃ မႁဵတ်းဢလေးဢူႈသီ လူင်းသုင်ႁူဝ်ဝၼ်းၼႆႉ ပုင်းပဝ်ႇၶႃႈသဝ်း။ ၺႃႇလဝ်ႈၼႄႇမႃႇ လူင်းၵၢၼ်သၢမ် ၼွၵ်ႈမိူင်းပြင်သစ် ၶေႃပုင်းပဝ်ႇၼႆႉပႃးတႃႉ သိုၵ်းပွင်သုင်မၶဝ်တြႃး သႃႉၶွၼ်ႈၼႄႇ ႁၢႆးႁၢႆးႁမ်ႉသီသီ ပုင်းပဝ်ႇမႃးၶႃႈသဝ်း။ ၼၼ်ႉၼႄႇ ဢၢင်ႈပုင်းပဝ်ႇၶေႃၼၼ်ႉ ပီႇယႅၼ်ႇၼႃႇ ၶွင်ႇဝႅၼ်ႇသျိၼ်းပႃႇ သႃႉၶေႃၶေႃ ဢၢင်ႈႁႄႉႁတ်းပဵၼ်သီ ပႆတၢၼ်ႇသူးမၢၼ်ႈပြင်သစ်ၵေႃႈ ထုင်းၶွၼ်ႈမၼီးတေႇ ယၢမ်းမႃးပႄႉသီ ဝႃႈၶႃႈသဝ်း။ ဢၼ်တႄႇမိူဝ်ႈသိုၵ်းၵွင်ႇသႄႇၼႆႉၵေႃႈ ပႃႇတီႇပၢႆးမိူင်း ၽူႈဢွၼ်ႁူဝ်ၸဝ်ႈၶူဝ်းၶေႃတင်း တပ်ႉသိုၵ်း တၢင်းဢၼႄႇတေႇ ႁူမ်ႈတုမ်တႄႇမူဝ်းဝႆႉပဵၼ်သီ ဢၢင်ႈၶဝ်တြႃးၼႃႈ ၵႃႈၼီႈထၢမ်မလူဝ်ႇသီ ဝႃႈၶႃႈသဝ်း။ ၼႄႇမၵႃႈ သႃႉသိုၵ်းၵွင်ႇသႄႇ သုင်သုင်ၵူႈတီႈတီႈၼႃႈ လိၵ်ႈကုလသမဂ္ဂ ပရိၺိၺ်ႇ ၵၵ်ႉၵႆႇသၼ်ႇတမၢၼ်ႇ သႃႉၶွင်ႇဝႅၼ်ႇသျိၼ်းၶေႃ ႁႃႈပီၼႃႈယၢမ်းတင်း ဢုပ်ႉထိင်းၶဝ်ႈၶွၼ်ႈတႃႉ လူဝ်ႇပွင်သုင်ၸၢၼ်ႈသုင်တႃႉ ၽိင်ႈထုင်းၶေႃတင်း သႃႉႁႃႈပီတၢၼ်ႇသူးၵေႃႈ ယွမ်းမဝ်ႇဝႆႉပဝ်ႇၶႃႈသဝ်း။ လူင်းသုင် 4 ဝၼ်းၼႃႈ လူင်းၵၢၼ်သၢမ် ၼွၵ်ႈမိူင်းပြင်သစ် ဢၢင်ႈပုင်းပဝ်ႇၼႆႉ မၶဝ်တြႃးသိုၵ်းပွင်သုင်ၼႃႈ သႃႉဝႃႈတႃႉႁၢႆႉယွင်ႇ ၸၢၼ်ႈသုင်ဢူႈတႃႉ တတ်ႉတိယၢၼ်းယၢၼ်း တေႃႇၼႃႈဢူႈတႃႉ သႃႉၶူဝ်းမိူင်းမၢၼ်ႈပြင်သစ်ၼႃႈ ၼၼ်ႉယၢမ်းယဝ်ႉ သုပ်းသီ ၵမ်ႉႁဝ်ႇတၵႂႃႇသီ ဝႃႈဝႆႉၶႃႈသဝ်း။ သိုၵ်းၵွင်ႇသႄႇၼႃႈ မူႇလဝ်ႈၶဝ်ယေႇပီႇပုၼ်ႉၼႆႉ ၵူၼ်း 14,000 ပၢႆပုၼ်ႉ ဢၢင်ႈဝႃႈလႆႈၶၢမ်ႇသီ တေႃႇထုင်းၶဝ်ႈယၢမ်းဢသၢၼ်ႇ ၵူၼ်းဝၢမ်ႈဝႆႉ 10,962 ၵေႃႉယၢမ်းသီ ႁွင်ႈ AAPP ဢၼ်လႆႈပုင်းပဝ်ႇၶေႃ လႆႈႁူႉၶႃႈသဝ်း။ သိုၵ်းၵွင်ႇသႄႇရႃႇ သဝ်းသိုၵ်းဢႃႇၼႃႇ ပၢႆးႁၢၼ်ႉလႃႇ လွင်ႈတၢင်းႁဵတ်းၶေႃၼႆႉ ပႃးၶဝ်ႈႁဵတ်းၶေႃလွင်ႈတၢင်းပျႃးတင်း ၵူၼ်းဝၢမ်ႈဝႆႉ လဝ်ႈမုၼ်ပၢႆယင်းၼႃႈ 3200 တၢင်ႇၶွင်ႉသျႃးဝႆႉၵေႃႈပဵၼ်ၶႃႈ။ တၢင်ႇၶဝ်ႈလဝ်ႈၵူၼ်းလႆႈသျႃးဝႆႉၼႆႉ တမ်ႈတႆးတင်း တၢင်ႇၶွင်ႉတၢင်းသိူဝ်ႇတၢင်းသပ်း ၵူၼ်းသျႃးလႆႈၶၢမ်ႇတေႃႇ 209 ၵေႃႉယင်းမႃးဢူႈသီ မိူင်းမၢၼ်ႈမႁႃႇပျူႇႁႃႇတင်း ပၢႆးသႅၼ်တၢင်းတွႆႇသွၼ် Institute ISP တႃႉ ပိုဝ်ႉပဝ်ႇဢၼ်လႆႈလႆႈႁူႉၶႃႈ။ လဝ်ႈၼႄႇမႃႇ 88 လုၵ်ႉႁႅၼ်းၽူႈဢွၼ်ႁူဝ် ပီႇၸိၼ်ႇမီႇ NLD ၽူႈတၢင်တူဝ်သၽႃး ၼူင်းၽျူးသေယႃႇတေႃႇ ၼူင်းလႃႉမျူဝ်းဢွင်ႇတင်း သႃႉၼူင်းဢွင်ႇတူႇရႃႇသေႃးၶေႃ တမ်ႈတႆးဢဝ်သိူဝ်ႇမႃးသီ သိုၵ်းၵွင်ႇသႄႇ ဢၶႂၢင်ႉဢေႃႈယင်း သွမ်ႈသိုၵ်းလူင် သေႃးမိၼ်းထုၼ်းၼႃႈ ယႃႇမီႇတီႇယႃႇၶေႃ တၢၼ်ႇဝႃႈဝႆႉၶႃႈၼႃႈ။ တမ်ႈတႆးလဝ်ႈၵူၼ်းသျႃးလႆႈၶၢမ်ႇဝႆႉရႃႇ တိုင်းတႃႇၵုင်ႇတင်း တိုင်းဢေႇယႃႇဝတီႇဢူႈ ဢသၢၵ်ႈ 18 မထိုင်ၵိုၼ်း ၽသၢႆးသွင်ၵေႃႉ ပႃးၶဝ်ႈဢူႈသီၵေႃႈ ISP တႃႉ ပိုဝ်ႉပဝ်ႇၶႃႈ။ ကုလသမဂ္ဂ သိုင်ႈသိုင်ႈပြင်သစ် သိုင်ႈသိုင်ႈအမေရိကန်တင်း NUG ၶေႃရႃႇ ၼိုင်ႈၼီႈၶႃႈလိူဝ် တမ်ႈတႆးၼႆႉ ႁမ်ႉတူဝ်တၢင်ႇဝႃႈၼင်ႇမႃးသီ ပႃးသိုၵ်းၵွင်ႇသႄႇၵေႃႈ လွင်ႈတၢင်းတွတ်ႇထဵင်ပဝ်ႇၶေႃ ႁဵတ်းဝႆႉၶႃႈသဝ်း။ ၺႃႇသဵင်တႆးၼႂ်း Facebook ၼႃႈလိၵ်ႈၼႆႉၵေႃႈ ၵူဝ်ဝၼ်းထမ်ႇပဝ်ႇလႆႈဢူႈၶႃႈသဝ်း။ ၵူဝ်ဝၼ်းတၢင်းၶဝ်လႅပ်ႈလႅမ် လွင်ႈတၢင်းၵူၼ်းၶိူဝ်းတႆးၼႆႉၶေႃ ထုၵ်ႇပျႃးဢူႈသီ တၢင်ႇဝၼ်းၵေႃႈ သပ်းထွမ်ႇၵိုၼ်း ႁွင်ႉပၢင်ၶႃႈဢေႃႈ။ ၼင်ႇဢသင်တႃႇထွမ်ႇသီ ၸဝ်ႈၵူၼ်းသဵင်တႆးၼႆႉႁေႃးလႄႈ ငိမ်းၸူမ်းယႂ်ႇယႂ်ႇၼၼ်ႉၼမ်ၶႃႈဢေႃႈ။ ၵူၼ်းမၢင်ႇၵူၼ်းမိူင်းတင်းလူင် ၸဝ်ႈတူဝ်သွင်ပႃး ႁဝ်းမူတ်းသူမ်ၵတ်းယဵၼ်ၶႃႈသဝ်း။ ငိမ်းၸူမ်းယဝ်ႉၶႃႈသဝ်း။